कलश यात्रा स्टार्ट हेबा बारबार मंदिर मान गाँव देवादेवी जी तक मंदिर प्रतिष्ठा हेबा आ प्रहरी हेबा तो लगे कलश यात्रा आज हो दुई नौ कलश यात्रा पोते मुझे भसे टे ना जानी गोटे मैंने बुहा कि दुई जगार एका मैंने पिला मैंने मंदिर बुबे लेडीज मैंने जे प्रहरी बुबे तो आम सेतिर लगे ही रेडी सारी गाधी गुदा कर समस्ते ना बाहर बार देली तो बाहर पर आम से जगह के जीमु कलश यात्रा जेन हाँ तु या कर दे नागिन डांस करुच्छे आम आमे आमे तो ते छाड़ी करी ए बाबू आमे रेडी ने बाय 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 बाबू रेडी ने तू होली खेली जाऊ छु के मंदिर पूजा ने करबा साली आरु होली ने खेला हो पूजा करे साली जाई चला आज सफाई साले मंदिर पूजा कर ए चलो जीव चल चलो ए होली ने खेल परे काल के खेलमा होय नी खेलबो चलो ए चलो चलो ए चल जीव चलो चलो ए आज मां आज नहीं देने ने मंदिर पूजा ने बदली तिलड़ी खावा सफाई चलो मां प्रभु के नम करबा चलो आज चैत्र मंगलवार फर्स्ट वाली नहीं बोले घरे पूजा करा हो छे मु जाउ के अब काम को छी बाकी ने मारलु पानी गोड़ दी गोला ना ग्लास तो नहीं कलश पी पारे कहीं ना आसपाली बोले आम फिर एका घर के जीमु पर ही आसमु ए भूतु क्या लगा तो लगा तो कहना पाइल लगा के मेला नए चल बुहबु तो बुह पार बाबू चप्पल नहीं मार चप्पल नहीं मार कलर से मारी भूमि बोर्ड भी नहीं चप्पल भी नहीं किसी ने चांस नहीं दिया जी सर नहीं बोल आसो आसो समस्त गले ना आसो आमा नेने एटा कलश बुई मुई बोली करी नड़िया आउ से ढेकी धरी करी ठिया हे छे मुई भी बुई मुई बोली छे तो केते दूर तक जाऊ छे जे के जानी छे जे जे आसले न एटा कलसी गुटे गुटे धरुछन आ उठिया होछन आ बाकी जेन माने ना आसपा तेली से मान कर कलसी आ सब नड़िया नड़ी थुआ आइछे आसले धरबे से माने यार यार ठा कर दियो यार यार ठा कर दियो यार
ପାଞ୍ଚରୁ କୁହାହେଇଥିଲା ବାକି ସମସ୍ତେ ଆସୁ ଆସୁ ଏଗାର ବାଜିଗଲା ଏଗାର ଉପରେ ହିଁ ହେଇଗଲା ବାର ପାଖାପାଖି ବୋଧେ ହେଲା ଟାଇମ୍ ତ ନାଇଁ ଦେଖି ହଁ ହେଇ ବି ଯାଇଥିବା ହେତେ ତ ତାପରେ ଏତେ ହେଇଛନ୍ ଆସିଛନ୍ ତ ଏବେକା ଟିକେ ଟିକେ ବାହାରୁଛନ୍ ଯିବାର୍ ଲାଗି ଦୁଇ ଲାଇନ୍ରେ ଠିଆ ହେଇଛନ୍ ଆଉ ଏବେକା ତାମାନେ କଳସ ଯାତ୍ରାରେ ବାହାରିମୁ ଆଉ ଏଇଟା ତାପରେ ଆମେ ଯାଉଛୁଁ ବନ୍ଧକେ ଗୋଟେ ଆଡ଼ୁ ରାସ୍ତା ଅଛେ ଯେନ୍ ଆଡ଼ୁ କି ପାକ୍ ପଡ଼୍ସି ବାକି ଏଇଟା ଅଲଗା ରାସ୍ତାରୁ ଗାଁ ମୁଡ଼ୁ ପୁରା ଗୋଟେ ରାଉଣ୍ଡ ଗାଁକେ ମାରିକରି ହିଁ ଯାଏସୁଁ ସେ ସ୍କୁଲ୍ ଦେଇକରି ଯାଏସୁଁ ପିଚୁ ରାସ୍ତା ଦେଇକରି ଯାଏସୁଁ ବୋଲେ ଏଇଟା କିନ୍ଦିରି କରି ଯିବାକେ ପଡ଼ୁଛେ ଆଉ ଯେତେବେଳେ ପିଚୁ ରାସ୍ତାରେ ଆସୁଁ ତ ପୁରା ପାଦ ମାନେ ଏତେ ଗରମ ଲାଗ୍ସି ଯେ ଦୁଇ ଲାଇନ୍ ଯେନ୍ ହେଇଥିସନ୍ ସେ ଲାଇନ୍ ପୁରା ଭାଙ୍ଗି ଯାଏସି ଆଉ ଯେ ଯାହାର ହିସାବରେ ପୁରା ଦୌଡ଼ି ଦୌଡ଼ି ହିଁ ଯାଏସନ୍ ଏତେ ଗରମ ଲାଗ୍ସି ଯେ ପୁରା କିନ୍ଦିରେଇ କରି ହିଁ ଆନ୍ସନ୍ ସବୁ ଥରକା କାଁ ହେଲା ଯେ କିଏ ଜାଣି ବାକି ସାଇଡ଼୍ରୁ ଆସିଲେ ପୁରା ପାଦ ଏତେ ଗରମ ଲାଗ୍ସି ଯେ ପାତଲ ମାନେ ପୁରା ରେଡ଼୍ ରେଡ଼୍ ହେଇଯାଏସି ଆଉ ଆମ ନେନି ବି ଏଇଟା ଧରିଛେ ଏତେବେଳେ ତ ଆର୍ ଚାଲି ଚାଲି ଯାଉଥିଲା ଲାଷ୍ଟରେ ତାର ପାଦ ବି ପୁରା ବହୁତ ଗରମ ଲାଗ୍ଲା ବୋଲେ ତାହାକେ ବି ପାଇ କରବାକେ ପଡ଼ିଲା ଆର୍ ତାର କଲର୍ସ ତାପରେ ମୁଁ ଏଇଟା ଧରଲି ଆଉ ଟିକେ ବନ୍ଦ ପାଖକେ ଆସିଲା ପରେ ଟିକେ ସେ ଚାଲିଲା ଆର୍ ଫେର୍ ଧରଲା ଆଉ ସେ ପାଖେ ପୁରା ଏନ୍ତା ଲାଗୁଥିଲା ଯେ ବିଲକୁଲ ହିଁ ଚାଲି ନାଇଁ ହେଉଥିଲା ସେ ପିଚୁ ରାସ୍ତାରେ କେତେ ଗରମ ଲାଗୁଛେ ସେ ପିଚୁରେ ଜାଲ ଜୁଲା ଦେଇଦେଲା ଆମ ନେନିକେ ଗଲୁ ଏବେ ବନ୍ଧକେ ବନ୍ଧେ ପୂଜା ହେବା ହଁ ମତେ ନାଇଁ ଦେଇ ମତେ ନାଇଁ ଦେଇ ଏନେ ପାଣି ନାଇଁ ମିଳେ ଘରକେ ଗଲେ ଯେ ସସ୍ କରୁଛେ ଏନେ ନାଇଁ ମିଳେ ପାଣି ବେଟା ଏଇଟା ପିଇବାର ପାଣି ନାଇଁ ପୂଜା କରୁଛନ୍ ପୂଜା କଲେ ଯିମା ପୂଜା କରି ସରିଲେ ଘରେ ଗଲେ ପିଇବୁ ହେଲା ହଁ ବନ୍ଧକେ ପହଞ୍ଚିଲା ପରେ ଏଇଟା ଯେ ପୂଜା ଚାଲିଛି ଆଉ ବାକିମାନେ ଯେ ବସି ଯାଇଛନ୍ କାଣା ହେଲେ ନାଇଁ ବସିବେ ପିଚୁ ରାସ୍ତା ଯେତେ ଗରମ ଥିଲା ଯେ ଏଇନେ ବସିଲା ପରେ ଟିକେ ରିଲାକ୍ସ ଲାଗୁଥିବା ହେଲେ ସେମାନଙ୍କର ପାଦ ମାନେ ଖାଲି ପାଦେ ଆସିଲା ବେଳେ ତ ପବନ ଟିକେ ଟିକେ ବି ବାଜୁଥିଲା ଯେ ଭଲ ଲାଗୁଥିଲା ଆଉ ପୂଜା ସରିଲା ପରେ ଏଇଟା ତାପରେ କଲର୍ସ ମାନେ ବୁଡ଼େଇ ଯାଉଛନ୍ ସମସ୍ତେ ଆଉ ଆମ ନେନି ଯେ ଖାଲି ପାଣି ପିଇମି ହୋଇକରି ରଖି ନାଇଁ ଦେଉଥିଲା ତାହାକି ମୁଁ ବୁଝାଲି ବି ମାନେ ଗଲାବେଳେ ବାଟେ ନଳକରେ ପାଣି ପିଉ ଆଉ ଜିମା ବୋଇଲି ଯେ ସେ ନାଇଁ ବୁଝିଲା ତ ଲାଷ୍ଟରେ ଆଜ୍ଞାଙ୍କୁ ଫୋନ୍ କଲି ଆଉ ପାଣି ଟିକେ ଆଣିଦିଅ ନେନି ପିଇମି ବୋଲୁଛେ ବୋଇଲି ଆଉ ଯେତେ ତାମାନେ ଖରାରେ ଆସିଛୁ ଆଉ ପିଚୁ ରାସ୍ତାରେ ଆସୁଛୁ ତ ହେନ୍ତା ଏକା କେନ୍ତା ଲାଗିଯାଉଥିଲା ଆର୍ ସାଙ୍ଗ ଚବରମାନଙ୍କୁ କେନ୍ତା ଲାଗିଯାଉଥିଲା ଆଉ ସା ଛୁଆକେ ହିଁ କାଣା ନାଇଁ ଲାଗ୍ବା ତ ସେ ରହି ହିଁ ନାଇଁ ପାରୁଥିଲା ସେ ତ ଫେର୍ ଚାଲ୍ମି ବୋଲ୍ସି ଫିର୍ ବି ସେ ପିଚୁ ରାସ୍ତା ଗଲା ଏନ୍ତା ଫିର୍ ଚାଲି ଚାଲି ଫେର୍ ସେ ଆସ୍ଲା ବୋଲେ ସେ ପୁରା ତକି ପଡ଼ିଛେ ଆର୍ ତାହାକେ ବହୁତ ସସ୍ ଲାଗ୍ଲା ବୋଲେ ଆଜ୍ଞାକେ କହିଛେ ପାଣି ଆଣିଦେଲେ ସେ ପିଇବା ଆଉ ତାପରେ ହିଁ ଆମେ ଲାଷ୍ଟରେ ବୁଡ଼େଇ ଯିମୁ କଲସ୍ ତ ଏଇଟା ଲାଷ୍ଟ ଏଇଟା ଆଜ୍ଞା ଯେତେବେଳେ ଆସିଲେ ତ ସେଇଟା ପାଣି ପିଉଛେ ତାପରେ ହିଁ ତାହାକେ ଠିକ୍ ଲାଗିଛେ ଠିକ୍ ଲାଗ୍ଲା ତ ତାପରେ ମୁଇଁ କଲସ୍ ବୁଡ଼େଇ ଗଲି ଭିତରକେ କାଁ ଲାଉଟ ପୁଛନ ଏଇଟା ଚନ୍ଦନ ଲଗଉଥିବେ ଚନ୍ଦନ ଚନ୍ଦନ ଇଆଡ଼େ ଆଗେ ଆଗେ ଚନ୍ଦନ ଲଗେଇଦେବେ
कलश भी कर मंदिर के आस मंदिर गोटे साइड रे सब कलश मैंने रखीदेमु कहले कि मंडपटा रेडी ना हबार आए काणा बाकी अच्छे बोले से सारापर हिंपर से कलश मैंने सब से निहबा बोले तार आगु जेहेतु कलशटा आनी सारी तो बोले यहाँ सब मंदिर रे गोटे साइड रे ही रखाई सब कलश मैंने आनी आनी करें जगार रखी नहीं छु ना खा। तो पूरा ये नाइट पैंट बेनियन सब न्यू आम बुहे जाए घर आम किसी न्यू ने आज होली दिन नहीं रे माँ आज नहीं खेल अन्न मान लगे आज होली दिन खेल आम लगे ना से आज मंदिर पूजा हाँ तापर जे होली खेला हाँ जान लु हाँ कलर सब रखी था पूजा कर सारे होली खेल आम एक्सट्रा दिन गोटे होली खेल बुझल कह के नहीं खेल आम आम निजे निजे खेल है वीडियो के इतकी रे हैंड कर देखा गोटे नेक्स्ट वीडियो रे सेते बेल तक टेक केयर बाय बाय ऑल।